ཐིག་ཐུང་བ། སོང་བ་ཐེན་ཏེ་ནེ་ལེ་རླུང་འཕྲིན་ཁང་བརྒྱུད་དེ། ཏེ་ནེ་ལ་དྭགས་མི་མང་ཡོངས་ལ་ཏེ་ནེ་ལོ་གཅིག་གི་སྐོར་རེ་ཐུགས་ཐག་ཞིག་ཟ་ན་རླུང་འཕྲིན་ཁང་བརྒྱུད་དེ་ཀ་ས་ཞིག་ཡིན། ལ་དྭགས་ཡོངས་ལ། མི་རུ་ཡ་ཡ་མི་ཐོབ་པའི་བདུད་ཀྱི་ལས་རྣམས་ཡོངས་སུ་སྤངས། དམ་པའི་ལྷ་ཆོས་མྱུར་དུ་སྒྲུབ། མདོར་ན་མི་ཚེ་དོན་ལྡན་མཛོད། ཆ་ཏོལ། ཀ་ས་རྒན་ལེ་ཏེ་ནེ་ང་ཏང་དེ་རིང་ལེ་རླུང་འཕྲིན་ཁང་ཕྱོགས་ནེ་ཏེ་ནེ་ང་ཏང་མ་ཧྲོའི་ཏེ་ནེ་ང་ཏང་སྲུང་མ་ཡིན་སི་ཁ་ནེ་ཏེ་ནེ་ལོ་གཅིག་གི་སྐོར་རེ་ཕི་ཡ་ང་ཏང་ཐུགས་ཐག་བཞུགས་པ་ཁོང་ངི་ཐུགས་ཐག་ས་ལ་ཟ་ས་ལེ་ཏེ་བོ་ལ་ཙ་པིག་ཞིག་གྲོལ་རྒྱ་ལ་རྒྱ་བ་ཟ་ན་ཀ་ཟུག་ཞིག་གསུང་བ་ཟ་ཏེ་ནོག་ཀ་ས། རྗེས་འཇུག་ཏེ་ནེ་ཁོང་ཡུམ་ལ་བ་ལ་སྲུང་མ་ཡིན་སི་མི་ལུས་ཡང་ཡང་མི་ཐོབ་པས། བདུད་ཀྱི་ལས་རྣམས་ཡོངས་སུ་སྤོངས། དམ་པའི་ལྷ་ཆོས་མྱུར་དུ་སྒྲུབས། མདོར་ན་མི་ཚེ་དོན་ལྡན་མཛོད་མ་ལ་ཡ་ལེ། ང་ཏང་མི་ལུས་པོ་ཐོབ་ཅེས་པོ་མ་སྐོམ་ནོ་ནོག་ཏེ་ད་ར་ནི་ང་ཏང་མི་ལུས་མ་རྒྱལ་ལི་ཐོབ་སྟེ་ནོག་ཏེ་ང་ཏང་མི་ཚང་མ་ལ་སོང་པ་སང་ཏེ་བདུད་ཀྱི་ལས་རྣམས་ཡོངས་སུ་སྤོངས། སྡིག་པ་མི་དགེ་བའི་ལས་དང་ལས་ངན་པ་བྱ་བ་ངན་པ་བསམ་པ་ངན་པ་ཚང་མ་ཕངས་ཕོངས་མ་ལ་ཡ་ལེ། དམ་པའི་ལྷ་ཆོས་མྱུར་དུ་སྒྲུབས། ད་རང་མི་ཚེ་དོན་ལྡན་ཡོང་ཅེས་སི་ཕི་ཡ་དམ་པའི་ལྷ་ཆོས་དལ་བ་བརྒྱད་དང་འབྱོར་པ་བཅུའི་མི་ལུས་ཐོབ་སྟེ་ནོག་ཏེ་ང་ད་དམ་པའི་ལྷ་ཆོས་པོ་མགྱོགས་པ་མགྱོགས་པ་སྒྲུབ་མ་ལ་མདོར་ན་མི་ཚེ་དོན་ལྡན་མཛོད། ད་མང་པོ་ཞིག་ཀྱང་ཞུ་དགོས་མེད་ཀྱང་ནོག་མདོར་བསྡུས་ཏེ་བརྗོད་ན་ང་ཏང་མི་ཚེ་ལྷག་མ་བོ་དོན་དང་ལྡན་མཁན་ཅིག་གཞན་ལ་ཕན་ཅེས་སེམས་ཅན་ལ་ཕན་ཅེས་འགྲོ་བའི་དོན་ལ་ཕན་ཅེས་སི་མི་ཚེ་དོན་ལྡན་ཅིག་ཚང་མས་མཛོད་མ་ལ་ཧེ་ལེ།